ፕሊና ቻህራይ። ከብቲ ይቕደም ካብ ስዊሩ፣ ይነጋ ብድመደር ንኹን፣ ይነ ሕልባ ቁርጥጢ፣ ጢላይ ዋዲው ባሸር ንኹን። እብንትዋን ሰንጋኩስቱ፣ ይነ ካሊል ኣንገል ንኹን፣ ይነ ገድት ፈጃይ ንኹን። ፕሊነ ጃህራይ ሰንበርሽጋኽ ዩቱብ ደርብድ፣ ሰሊንኻ ኤርሳት ሳብ ሳተላይት ደርብድ ጠላቕሶቕ። ደሀይ ብሊና ኩን። ሰላም ዲ ኪሰሪ ዲ እንተዳኸኒ ሕሹማን ራድዮ ብሊነ ጃህራይ ሸኖረንቲ ወርክ መደባኑ ውራሕ ቐፍድ ንኹን። እምብደና ክልክ ሰላም ዋኒት ነተምኔትኑ እናሐን ንክኽር ይነ ኡናሩ ስታት ዲ እንትኖክም ምነኩንማ ተርስነ ተዋም ድናስክ ይነ ዝግጅትኖ ሕሽምት ዓደምኑ ይነ ንኪር ስታት ነትለየሰነግን። ከበር ኡናሩኽ ኣሚነ ገብረመድህን ዲ ሙሴ ግርማይ ዲ ስደለማኽ ዲ ቆል ወንቀራ ዶክተር ህያብ ዮሃንስ ደስቴኽ እንኮር በነደግን። ነትተለይድኖኻ ከበር ኡናሩ ርድካስኖኩም ጃብረያ። ሰላምኩም እጀም ሓቅፍድንኹን ሕሹማን ኢነ ሸኑረንቲ ከበር ኡናሩ ግነየን በደርኖ ኸናትልም። ኢትዮጵያን በው ኤርትርዩን ናጨገም ናልኮልት ከብት ነበዮ። ስሔር ጀህት እንግሊዝ ብሪኹል ረርሰው ኤርትርዩን ነበክል ዋኽ ሐይለቱ ቋልስቱ። ሜር እንግሊዝ ብሪኹ ፓርላማ ፍሪርሲ ተኽቲሱ ኩሉ። እከ ማሕበራት ሱዳኑ ናጋርሲ ህድግድን ክድነ ወጠነነው። ኣምባሳደር ኢትዮጵያ ኣሜሪክልኒ ክድመ ስባሩ ይስተኽንኮ። ጉል ኣፍሪቃ እስራኤል ጥቋለ ክሱቅ ስራኽ ሽኬ ፍርድልንግን እዲኒ ኩል ፈረጹ። የውድናት ተከውዲትል ትልተል ከበሩ ተለያው። ኢትዮጵያን በው ኤርትርዩን ላጭኢን ናጨገም ናጉርጉር በጅልዎ ናንግር ኣለም ዋጭ ይስተኽ መዓስከር ላጭኢን ኹል መንደር ትርገውልት ለምለም በርሄ ይስተኽ እንኩረን ነመሪ ኹራካ ኹካ ስላሕ ደበልተው ኣምሓር ቆርኒ ልንግልት ኣድኖሉ ደንበር ኳረቲ ከደንከራይል ክሮማል ሰእርሰት BBC ትቆል ወንቀር እስራኤልኒ ሓዳሪ ኣብርሀት ምላሽ ሓበርቲ። ለንገተ ጅርን ብእኽር ለምለም በርሄ ሽከ እንኮ ኣመሪ ጃብ ኤርትሪ ልትፌኸኾ ማይ ዓይኒል መዓስከር ትግራይ ኹል እርገት እንሽኽ ትግራይ ኹተርዮ ሰነኸኒል ትግሮ ክሊድ ኣምሓር ኹል ኣረርሰ ቐለም ዋጭ ይስተኽ መዓስከር ላጭኢን ኹል ሓደረት ሓበርሰው። ለምለም በርሄ ውሪኽ ኩስ ትኹን እውኸ ኩኹንሉ ናንኣኽራስክ ርእስቶላ። ስሔር ጀህት እንግሊዝ ብሪኹል ኣረርሰር ታንታርዋ ሸፊልድ ይስረሪት ልመንደርተው ኤርትርዩን ሜር ኤርትሪኹ ስካበው ግርገ ለንገረን ደንኮር በንኮሌን ስሕል ለንገረን ሰጀስ እሲኔኽ ባሕር ሕርየቱ ኹድ ህደፍ ስካር ሚስድኖሎም እንተው ብርጌድ ንሓመዱ ሩዱ ኣካሒለ ትኹሲኔት ቦሊስ ነካን ልትሓብር ነው። እንዋኺት ንዓገል ከውገሪው ስሳክ ሕዳኽ ሸዋርዕ ለኺር ለደጋንግ ነድከታከስ ነጥቋልስ ተኹላእኾ ሌንገ እከናልድ ኒል ጣዓም ብስተው ክረጉ ኢስነዋንቲኔት ቦሊስ ኽርናገፈት ለንገረን ዳንኮት እንሸውነዋንቲኔት ርእስቶም በው። ስዳ ወኽዱ ተቃኽዱ ስለ ኸንተው ለንገረን ድሌንገር ዓደድ ዋንቲኔትር ቦሊስ ተሓካይም ዲል ጨብጫባት ሓበረም በው። ታይምስ ጆርናል ይስተኽ እስራኤል ዱኽ ከዶ ሰኑ ግርገ ለንገረን ለንገተ 40 ስሕት ለንገረን ሰጀትል ጉለ ቴል ኣቪቭ ርኹለ ኤርትርዩን ሜሪት ካበው ዳዕዲ ተውዲር ነበክል ቄር ሺራ ኹስክ ዋኸይቱ ንክነት ላእከኻ እንህደፍ ልክረት ሓበርናም በነው። ራኹት ብርድ ወንቀር ሳኹን ይስተሸክ እስቴ ኩሉ ላእካ እንሸውሰት ዕባብኻ እንዳርግ እንድርጋ እንድ ሻክስት ኛኹት ለንገረን ኣከው እሪው እንሸውስነ ዋንቲኔትር ሓበርሰው። እንህደፍል ታእኹድ ለኸንተው እንኮት ልድ ናሰ ይኾክረ ጉኢስነ ዋንቲኔት ቦሊስ ተል ኣቪቭ ርውልድ ኣርሰኹ ሓብሬ እርሲሰው። እንደ ወልወሊ ሜረ ኤርትሪኹ ስካበው ዳዕዲ ተውዲር ነበክል ዋኺት ነኩነት ክንን ቋልስ ተኹ ህደፍ ኣቐዋኒ ነዲን ኒስተከውነ መታን ቦሊስ እንደ ወልወሊ ብጅ ክሰገርነ ዋንቲኔትር ሓበርሰው። ሜር እንግሊዝ ብሪኹ ላጅኢን ባሕሪ ድንተውስርዋ እንደ ዳገንዶ ሰተተኹ ሻቐል ሰው ኤርትርዩን ላጅኢን ስካይ ኒውስ ዲ ቆል ወንቀረ እሴውት ከበር ኡናርደ ኳኹል ዋስ ነርግነ ኸኾ ኒት ደንቢ እንግሊዝ ብሪ ሚኒስተር ሰልፉኽ ሪሺ ሱናክ UK ርፍሪር ፓርላሜንት ሲ ግርገ ሰጀ 42 እንዲ ሰጀት ልኣኽሮ ኣዋጅ ፍዶ። እነ ፍሪርኒን ኣኽጊር ጃብ እነ ላጅኢን ስርዋን ደእዶ ፈርዶ ደለ መርገው ጥያራት ፈርዶ ኣኽገት እነ ስታትኒን ተሪር ኣኽገት ርእርሲሱ። ኒስዩን ስድኣን ፍሪር ለዓውቲ ቲተነን እንስታስ ወራት ርግዝ ድኖ ለአኽነት ሸዕብ እንግሊዝ ፍሪውት ቆልቱ ክሎም። እርገፍት ደአም እነ ፍሪ ለዐውቲትረ ጨበር ሰው ሌበር ፓርቲ ቂጦረስ ሻከነን እነ ስታት ላጅኢን ስርዋን ደዳገን ይኽሱ ደውሲ ድኖ ለአኽነት ቆል ዶክስናን በነው። ንትኻ እንከው ንደወሽ ተርገው እነ ስታት ኒን ወራት ርግግ ህምብሮ ገረሰው ከይኽሳደ ሲናን በነው። እሽተኹንኮ። ሜሪ ኤርትሪ ኹስ ዓዲተንት ብርጌድ ንሐመዱ ሩ ሜሪ እቶቢ ኹድ ረዶትት አዲስ አበቢል ዕግል ሲነ እርግነት ኡናር ደኮኹል ከበር ልዋስ ነኸኾ ሊንገር ወክት ግርገለንገረን ሰኮተር በንኩሌን ስሕለንገረን እንትሰጃ ብርጌድ ንሐመዱ ሩ አዲስ አበቢው ዕግለ በህር ኮጥ ሲኔ እርግንነዲን እነሽከ ኳረ አከ ገነ በክል ሌንገ ዕግሎ በህሊን እስና ግሪው ደረር ስኒሰን ልትከስ ጋብሲሰን አኾ ሐቀፎም በብ። እግነ ዕግሎታት ኔ ድሻክስ ኔኹድ እዲን ቀሐትት ብርጌድ ንሐመዱ ር ገንደስ መርሐው ሰልፍድ እነ አዲስ አበቢል አከው ዕግሎታት ስይን እርእን ኢሎም ኢኖ ሐብረ ፍድነት ግጅኖ ሰነኸኮዶ እንጨገም እርጋኽ ስኪሮስ አስፋሃረው ድጅንግስትነ አጫረይ ድኖ ልፋሃም ስግነ ምነኩን የኹ ሐብረ ፍድነት ተለይጹ። ሱዳን ደ ሲቪክ ሶሳይቲስ ወርኸ እከ ማሕበራት ዲ ተቀድም የኹ ደርሰኹ ዐብደላ ሐምዶክ ስመርሕስ ተኹ ገንደ ደእሪው ዲ ሱዳን ዲ ጨገም አዋኸን እንክስትረ የኹል ጂንግስ ተነኹሉ ዕግሎ አዲስ አበቢል ተርሲኔ ተርስቶ። እን ዕግሎኒን ግርገላረን ደም ኮተር ይረይስ ተርገንኽር እን ዕግሎትል ሐደርዶ ቦርት ሱዳን ልድ ገዳርፍ ገፍድ እንትሮ ወጠነውሲ ስለያል ብርሃን ዱ ዐናቀፍነን ናዲን ሎም ተሪሮ ገረስከት። እን ዕግሎትልኻ እንኮል የኽ አከው ሐደርኖ ልዋንቲኔት እን ህደፍል ውፋቅ ልገ ኢስትረ ጨበር ሰው ሐጃት ዋኔትር ደል ሐበር ሰቅንቆ። ስለያል ብርሃን ስመርሕስተው ገዳርፍ ልድ ዓመት ሰሪዕ ሩስ ካበው ምይኖ ሸክ ሲኔ ውሽከ እንኮ ኢትዮጵያ ቁርሲ ኒ ሰነኸር እሪው ሲንሸውነ ዋንቲኔት ለንገረን እንት ሴኮ ሱዳኒ ልድል ዳዕመ ሰሪዕ ትካበው እንሸውስነ ዋንቲኔት ተለይሶ። ታንታር ወአልፋሽሪ ሸኽድነ ዳዕመ ሰሪዕ ርእሲኔ እንሸኽ ሰበብት እንኮል የኽደ እንኳ ስሕ እክ ደንበልኖ አካን ፈተታ ሐይነት ርእርስቶ። ንዳግል UN ደ አምባሳደር አኽረሪ አሜሪካ ቁረ ሊንዳ ቶማስ ግሪንፊልድ እነ ሱዳን ድጨገም ሰላም ድንክስት ጊን ሉሊትድ ናናን ቱሴ ክንበው በለዳት ናናን ጉድኖ ሲሪያ ኹድ ኢማራት ንርናን ፍቶ UN ልጠርዕቲ። ርግፍድ ሩስያ ሜሪ አልብርሃን ስመርሕስ ተኽዱ አፈቅሮ ባሕር ሰረኹል መዓስከር ሒል ባሕረኽ ድኹሲቱ አኽረል ተለይሶም በው። ርግፍድ ዳዕመ ሰሪዕ ሩ ታንታር በባበኑሰ ሸኽድነ ጣዕም በእሲና ዐውቲት ግነ ትርዒንን ከበሩ በርደው። ስለሺ በቀለ አምባሳደር ኢትዮጵያ አሜሪክል ኒ ረዶትድ ኒ ክድመት ስባረት ወርኸ ኒ ክድመት አካን ስባረት ሐበሮ። አምባሳደር ስለሺ ዲፕሎማሲር ክድመት ልገሪኽ ድክ ኸንኪን ይስቶ ሳቡስት እርጋኽ ኦኾ ናን ሜሪር ክድመት ስባሮ ኒ እር መናብረት ቋልዳ አኻት ሐበሮ ኒ ክድመት ስንባራኽ ይስተኹንኮ። አቢ አሕመድ ስመርሕስ ተኽ ሜሪ ኢትዮጵያ ኻ ሌንጮ ባቲ ይስተኽ ኦሮሞኽራ አምባሳደር ስዑድ የርጋኹሲ አሜሪካ ፈስሮሎ ሐሰበኽ ኦኽረ ቶኪስቶ ተንቢህ ሰብንኮ። ኒን አከንኻ አምሓር ቁርሲ በህ ሲረመሎም የኽወን ቀራኽር እንሸኑር ሰሓቀፈውልድ ላኽጎን። ጉል አፍሪቃ እስራኤልቲ ጋዚል ወርኻ ፍልስጤም ልትል ዕባብድ ዓሌት እድሂስኒ እንሽኽል ጨመድሮህም በቲ ይሮ እዲን ፍርድ ልንግን ፍትሕኹል ኢንተርናሽናል ኮርት ኦፍ ጃስቲስ ልሸከይሮለ እርግረ ጠልብር ሰኸኾ እርብ ግርግለንረን ሰጀ 2026 ሰጀሲ ፍርድ ውስተትሉ ሐበርሱ። እንፍርድኻ እስራኤል ወለይ ተኹት እንሽኽስ ደው ስረ ጋዚል ትፍቶ እኒ ልንተረው ካበናታ ስኽር ደክሮ ደርብ ውቶሎም እንሽኽ ወክት ልስቲኹ ይስተኽ ዓሌት ሲ ጨነት ድኒኽ ወርኸ ዓሌት ስድሂስኒኽ ዲ እርሓለ ዲት መርመር ድእንተረው ስኸ ዐናቀፍ ግሪን ያኹ አኸትር ጨብጨብሶ። እስራኤል ኸንርገፍድ ፍርድኒስ ከለብ ርግረትሉ ሐበርዶ እነ ፍርድኒን ደኮዋኑ ቅርጥ ያራት ደእሪው ዲስት ዐንበት ዋንትሬት እነ ግርጋት ደኮውል ድኳ መዓስከር ላጪን ኹል ከውቴንዳት ልምበው ስት ዐምብሮ እርቤደ እንኳ አከው እኩይንት ቆልዕድ በጀኽነውሎም ኩሮ ዋንትሬት እርስቶ። ንድሻክስ ኔኹድ ኖርወይ ዲ ስፔን ዲ ኤርላንድ ዲ ፍልስጤም ስቲ በለዲር ሰና እምነት እላኽር ከለብርነት እላኽር አወጅኖ። እማነ ፍልስጤም ቲ በለዲር ሰነ ከለብር ህምበው ሰሰ በለዳት ኢሮብ ቢውዱ ኮስትኖኻ ሽከላኹ አኽኖም በነው። ስሎቬንያ ዲ ማልታ ዲ ቤልጁም ድኽር ሕበር ሲድኖሎም ኸ ጨበር ሰብንኮ። ንድበህ ይግረር እስራኤል ኻ እነ በለዳት ኔል እረር ሰው አምባሳደራት ንሩስ ወተርዶ ኤርላንድ ይትል ህምበው ቴክኖሎጂ ርጓኹ ረእሴ ክምበው ፍልስጤ እስራኤል ቁርፍድ ነገረ ሰነኩ ይሮ ኽርደ ጎጉ ይስሮ ህምበቲ። ፕሬዚደንት ኤርትሪ ኢሳያስ አፈወርቂ ክርኒ ገፍድ ባሕሪ ሕርየቱ ክደደፍ እሴኽ ቆል ወንቀሪል ናይ ፍልስጤም ቁርኹት ግሪኽ ድቅዳም ደጋቤት አከንርኻ አፍሪቅ በለዳት ልድ ፍልስጤም ቲ በለዲር ሰና ከለብ ርግ ህምበው ወርኸ እርግ ኢለ ህምበው ኤርትሬ ድ ካሜሩን ድካይ አኽነትር እርስቶክ ከበር ነተመሞ። ወለለየ ላለይ ወለሉነ ላለይ ወለለየ ላለይ ወለሉነ ላለይ ወለለየ ላለይ ወሶይላ። ላለይ ወለለየ ላለይ ወለሉነ ላለይ ወለለየ ላለይ ወለሉነ ላለይ ወለለየ ላለይ ወሶይላ። ናንግር ጓሱቕ ይለኸን ገሪው የግን አንተርዘ ይነኽር ኸሳሕሊ ሕርያ ጃበ ደርሰን ልንግን በኽር ይነዳን ባድሜ ትልቤደይሰን ዓወኖት ግኝኖና ለገዳኹግ መንተልሰን ከብቴው ኸዳግል ዴረ ሕዱድ ካርር አሸንሰን ዳለ ቦለ ንርዳግል ይነሻን መበልደን ኔስቂል ስረይ ገና ንርሽጉይትል መግደርደን ኩማንጅልት መንቂሊት ፌወከደም መንደርተን እርንዋኽላ ብርስርሰ ዊንንጋኽናው ደገምሰን። ላለይ ወለለየ ላለይ ወለሉነ ላለይ ወለለየ ላለይ ወለሉነ ላለይ ወለለየ ላለይ ወሶይላ። አዌስ ሽንጎ ባርድያ ትምሰው ሸኽሊ አንተርዘን አረርዘለ ኩትላ ኩሽኹሸው ዘተርደን የእንሌንጋ ምርኩሱኽ ተሓረብራ ዓስከርሰን ቤክስታን ድምስ ግዲ ሕሽምን ገደ ፈርሰን ይነሜር ሐዲኑኸ ዓገብን ገድን ሸውሰን ኔሳከን አግበለት ቁር እምን ብሪል ደፈንሰን ኔንገሪ ውልዶቕቱ ግን ላኽስግስኒን ቀደርሰን። ላለይ ወለለየ ላለይ ወለሉነ ላለይ ወለለየ ላለይ ወለሉነ ላለይ ወለለየ ላለይ ወሶይላ። መኻርብ ወረባው ኒጀር ከለብ ሀደምረው ኤሪትርያ ሽግሮሉ አፍሪቃ ስግ ሐከምሮ ጃበርድ ደዋቕ ትግኒ ናንጋው ትለከምሮ አውቁ ኸመበልቶ አውኹረኸ የተምሮ ዕልቲ ኳኽኖካ ድሂስቶን የመምሮ ባረ ለመዳምቲ ላኹግኒ ዳር ከደምሮ ከደመ ኳኒ ስደቕ ኳራኳ ሐቆፍሮ። ላለይ ወለለየ ላለይ ወለሉነ ላለይ ወለለየ ላለይ ወለሉነ ላለይ ወለለየ ላለይ ወሶይላ። እንቲ ጉብራኽ ሰኪንግን ይጉርጉመስ በረኻ ኸመሓካኽ ገመርኻ ኩወሪሲ ሸነኻ ኸውትክምኔ ቃብሎሩኽ ሸኽኒ ንለተኻኽ ንጃብ ዋንተን ድወለ ኒዳን ኩወረደኻኽ መርሒሮ ነሳት ነኳ ብረክስጊ ዓለቋኽ ድዃረ ድወከዲ እሰይነት ጠለቓኽ ናላውኽ ድሸንገብዲ አዊነት ጠረቓኽ ይንገበ ሸኽኒ ንግኝነ ሰደቓኽ። ላለይ ወለለየ ላለይ ወለሉነ ላለይ ወለለየ ላለይ ወለሉነ። ጋሻትኪ አውድ ሰንግረ አውረውዲ በደር ስኑኽ ወክትት በደውዲ ብደውዲ ሻክሰንአው ኩመታን ቀሽቀሸውዲ ብረውዲ ከብትሬ ኸርደን ቢራ ኩመውዒት ልጓገውዲ ተክሊብንገው ግሁፋ እናጐድግድግ አበውዲ ኲለሰው ተኩኑ ኩዕልል ስፍደውዲ እንትባኽት ሲላ ከብትሬ ኸርንደውዲ ወብረ መቕሪሕቶ ፈለቕ ነዋይ ደውዲ የንተኪኖ ለኒ ጃርፍድኒ ፍደውዲ። ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ፣ ላለይ በሶ ኢላ። ሐበን ስኑ ሰንነኩን ማናታን ተክረት ከበርዋንቲ ረመክም ኤሪትርያ ገንጅግረት እንተ ደፍስ ውስቲ ኽሻሎት ውሪ ለብድነት ሕስርንጋውንትኖኽ ጠላዕ ማዕበውና ብረት ገይሞ በሪስተከ ፈምንኹን ቁይስትነት ዋስገኽ ዋነን ድወሉ ሉሌትት ክስትነት ዋስነ ኽረ ተርህኑ ሸኑርነኩን ሒልብነት ፈንሽሽከ የፍትነኩን ሸነኽስነ ጉርጉመት ፍደደከው ፋርሳን ንክዋት ንስቋል ግነት። ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ። አኒማ ኾንኩ ኽሻ ኤሪትርያ ለምለማ ሓለቲን እምበናኦኽ ደኳ ደገም ስረማ አዳም ዓሳ በደልሶ ኺሪር ስቁለማ ፈራሰ ድሺ ብስቱኽ ገድም ኩሹት ምላና አንግር ውረ ካቤኪ ደርቆስ ተውልግ ስረና ይነክለ ጉርበትል ፋርስ ቋር ስለማ ነወልተ ሚልዮን ልት ኩትበደራ ኹለማ ናንተ በጃ ኾኾና አንቂር ዳነግ ደለማ። ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ፣ ላለይ ወላ አሉነ፣ ላለይ ወላ አለየ፣ ላለይ በሶ ኢላ። አዳምኒና የደጋው ዋንቲጋው ድኩላግ መደት የነን እምበናው በደር ስግሪም ብድረግን ይነልጋዮ እንክስታኹ ይነከለ ድብለግን ኩረ ክርነ ኩናይሊ ሐራም አኽለ ሽፋግን ሒልክም ረንግር ብረንግር ኩረ ክርደው ሴኾግን ኩቑይነ ድኩድ ኢንቲ ኩበለት ኸሰልፈግን ወርኩናይ ወንተሲ ወርክርዶ ፊኾግን። ላለይ ወላ። ላለይ ወላ። ላለይ ወላ። ላለይ ወላ። ላለይ ወላ። ራድዮ ረር መንዛ። አጀን አና ኒርት እን ዋኽዲነ እን UN ትል እርድኑኽማ አሸሾመ ሰለትኩንኩም እን አዋይን እን UN ኹንቱኽሲ በርህድራን ኮተግረ ማኸለት። የ፣ እንተ ሰና ና ይግጀ ሰና ወላ ወን ውስኮት complicated አኸን trafficking በርህሮም አታን ነይነ ደደፈርርገው ወለ ብሊን ተር ሰና ነከና ሪው ልግና ወክዳና ሖከ ሱዳኒን ሕኩመት ልከደማ አኸን ሰፋራት ልከደማ አኸን ጋዜጣ አልአህራም ደዊስተው ልከደማ አኽራሲ ሻክስት ነው ጋራት ግና ይነት ሻክርገው ከው ማለት ግናን ከው ገሪ ኔትወርክ ኸርሻኸው፣ ገሪ ሔል ኸርሻኸው፣ ገሪ ከው ኽረረው ግና ወየው ልሻከው፣ ገሪ ዶክተራት ደው ገሌ ደው ድሊን ክሻኸው ጉን ማለት ግና ንሲነ ንሴ ከትክሴ ግን ንጂብ እርጋኽ ገነን እርጎኽ ገሪ አጅጎን ግን ንእስ እርጋኽ ንሴ ከር ወክትል ማለት ግና ናን ለየስሕት እሽከለኛ አኽል ግና ርበሽ ከደው ልግና ያኹካ ኒደን በኮዶ ጂቡ ፈሩኽ ለአመረ ተማም ስግን ሲኒ ለንሰይኒ ላክርጋኽ መረ ጋር ተቃሕኩን ኩሊት ሰድሬክ ክረሰን አዳምትኒ ብርድዋኑ ስገወድሮ በሐል ማል ነመኒ ከደን ልሳሪል ባን ነመኒ ኔስ ስርገውናንን ሲኒ ኹስታ ዋይን ገሪ ከው ግና ንላት ከም ከማ ሕኩመት ልከደመውን security services ናን ሻኽኑ ኩሎም፣ ሰፋራት ልከደመው ናን ሻኽኑ ኩሎም፣ እን trafficker ሲስተወርን ህረብ ደው በረሾት ከው ሰውድ ናን ሻኽኑ ሐካይም ዶክተራት ኽና ድንገት መኩሊ ስፍዲኔ ቀድሙ ግና ናሰንድ ናን ሻኽኑ ኒደም ኮደናት ከረብረው ኦርጋን ሰደው አኽን ሰላዲት ከረብረው አኽን ገሪ ኔትወርክ ሙሉ ዓለም ልደሓያኹ ግን እን trafficking ይስተኽ ማለት ግን ግን ኸገሪ ከው ኤሪትሪ እናወክርናኽ ማለት ግን research ሐበራ ኽድናን አንኮ ስሕልሽ ከሰ 2000 አኽራሲ ከው ክርኖኽ ኒልያክ ማለት ገሪዩ ግን ከውሽ ከሰ 2000 አኽራሲ ይስተው እና ካን ኒልርገው 70,000 አኽራሲ ከው 61 ፐርሰንት ናኸ ኤሪትሪን ኒል ጨፍጨፍ ስምኖርግኖኽ ማለት ግን ሲኒል እና ውስኮት ዳና ኹደ ውስኮት ጋርታ አሁዳ አኬት ድውየ ደገሜ ዮ ግን ወንተረ ኒል ይዲ ይጨር ይድርገው ዲር experience UNHCR ለዋህብነ መዝገብቱ ነገሮስ ንኾን እንዲያኹል እንተርናን እንትና ሰነ ደንበር ኳረ ፈርደ ሰነ ፎርም ራሁን ወራ ኮከ UNHCR ገለ details ኩስን ኢልን ሳኽራ እተይነና እንገሪ ጨገም እርግለና ነሲ ላውድራን ሳኹሎ እንገረ ስርጋ ራኽነ ዲን ላላዶ እንቱ ጨገም ደሁከ ኩላውድ ሲቶሎ እንገረ ስተገው ሓጃት አከን ወርን ከውና ላውድ ፋምስነ ከተብት ነገረ ሰገው አከን እንትክሰ ጨገም ደኩሎም ሐዲስ አኽራ ሰነ ከውን ሰኸውር ገሪ ውርግለ ኤሪትሪን ገሪ ውርግነ ሴከር ወክድላን ተሩንስ ትክሰውቱ ግን ኒርገው ማለት ናን UN መስገብ ስኖ ኸላስ ኒት ደንበ ከነ ለግርጋት ደንበ ኢንፎርም እንሰኽነ ወንተስነ ሰና ብጫ ይስተኽነ ወራሱ ወራው ከገለ ከለለ ወንቀርኖ fingerprint ስኩ ሰድነ ወራ ጃፍር ኩስ ፍሽ ሲሲነከ ማለት ኒት ደንበን ሕክምና ይኽደው ገለ ደው ካሪታስ ደው ይስተውን በክኑ ኢልና አልፈርደ መስገብ ስረው ሕክምና ሲ ተጀረብ ረኸራ ክረን ፈርኑ ኩና ላውድ refer የና ኩና ላውድ ሻና ኩከን ኢልን ወራ ሰድነ ውረት ትራፊክ ዳኽነ እንትና ኸራኽነ ደለይ ደነኩናው ማለት ግን ድውሬ ሰነለው ናው special referral ሲኔ ኸን ይረገለ medical check ደው ገለ ደው ሰነ ኮከን ሴከር ወክት ደሐነ ጎከው ገሪ ውርግላንም ናደ training ሲንቲ ናነን እንት ጀረብረ medical attention ወሪ ሕክምንዩ ዓውነት ኹረር ተገረስረክ ሰላት ኸር ከለለ እውን እርግኖ ሴከይነ ደውል ድኮ ገሪ ኸ ተከለለ ትሕቲ ዕድሜ ስካ ያግና ካብኡን እርግና ይደውኸ ኮደን ትሜላውና ለየውና ሰደንበ ከዳም ነተርሲኹን ማለት ግና ዳኽን ሪኹላ አሚራ ይስተኽ ማሕበር እርጎኽኔል African Middle East Refugee Assistance ይስተኽ ደምነ በድ ንኹሉ ንናን ላ legal law firm ላኽኩን ሕጊስን ላጅንሲ ወከሌክ UNHCR ተኻትዓኽ ድከደማኽ UNHCR contract ርጋ ኩሉ ማሕበር ግን እንደምን ሕኩመት ምስሩ ገለ ሰበብ እንትነወራሉና በድ ንወሉ ኒደርገ details ክና ትቀድነ ከተታሕስን ይኹነ ማለት እዩ። ከለለው ግርጋት ደንቢ ናደው ልከደም ነተርሲ ይኹና ንሽሻ ኹድ UNHCR ምና ደኸን እንሴከ ኤሪትሪን ከው ገሪው እርግላ ገሪው ኸይዓመዕ ሸውዲ ጨወይ ሰውዲ ሲኔል ጨፍጨፍ ስርገው ድርግነዲን ናን ከውዲ ከው ኤሪትሪን ጀረቡርን ጉኖ ካበው ነከደም ኔል ማለት UNHCR ስዳ ወኽትኻ ናድ ክድመት አርየ ቀረስኹም ማለት ግና በጃኻ ስክ ናል ኮለል የገረ organizations ልከደሙ ግና እንተ ኳ ኩሉ ማለት ግን እንሴ ኾመረ ከማ ከባቢ ረሲ ኹነ እንሴ ኾመረ ሲኹን ልክ እንሴ ኾመረ በሽከ ግና ኔሊ ታንፊያኽር በሽከ እንቶ ናንን ሴ ኾመረ ገውል በጃኻ ስክ ክድመት ልርግኹን ኒዳ ኮ ደማሄር ሶኽር ልርግኹን American University in Cairo ይስተኹን በኩ refugee law ይስተኽ ወርን ቃኑን ላጅኢን ስቀየዳኹ 1951 convention ይስተኽ ሰበትት መህር ስኹን ለአካን ለአሜሪካን ዩኒቨርሲቲ ይስተኽሉን ኮዶ ኤርየኽ ሲላስ ይስተኽ፣ Cairo Institute of Liberal Arts ይስተኽ ግናይ ትሜርላኽ ኮለል ያኽ ጅንስ ምሂሮርኽ፣ ላኪን መረ intensive ኻኽ ምሂሮርኩኽ ኒል አመርየኽ ለዲግሪ ሰና ሐሰብሰኽ ማለት ግን ኢልኸርፈርኩኽ ናገሪ ምሂሮርኽ ዋክ ቁትረርኩኽ ለክደሙኽርኩኽ ለቢዛ ኻኽ life ግናን ኒልጋኽ ማለት ወለ ወክት ንሃይን ወክት እርተገረ ሰጋኽ ወባይን ልግናን እርጋኽ ምስል ዋኑ ንሱ በጅኻኽ ስክ። ግርምና። እና ክትራክሉ ወንተርኖ እነ organ trafficking ወሪ ኮደና ብስኩክ ደው ገለ ክትራው ደው እርገው ኔን ቲርግጅረ ሰና መራ organized አኸው ከው connection ሻው ሜሪት ልማ ጋዜጣት ልማ ሐካይም ልማ connect አኸው ከው ክምርግነት ሉ አርእስት አኳኾ እና ነኔስ አከው እን private ክሊኒካት እን ግብፂት እርገው ልማ መእሪረ ፈርርኩኽን ዋኸ ግን እና ኔትወርክ ኒን ንከደመ እርጋኹን ይኹት ገና በርህድረነ ኮደ ግርም አኽርት ዶክተር ያብ። ያ ሙሴ፣ ኒንተክሰ ገሪ በሐሱት ተናታት ስቴሎ research document ዳኸም ባካር ግን ምናደነ ሲና ኢላ ሐሰል ርካኽ ማለት ግን ኒሰበትት ገሪ ወርስት ጋ ሐብረ ሸኽለ በስ ኒሰበትት action አስቶል ወሪ ጋር ኒን ትክሰ ጨገምቱ ኹይስቶ ከውኒ ልምበው justice ወሪ ገለ ፍትሕ እርስሮ ሎን ገረስ ለግንግረ ገሪ ኒሰበትት ሐብረ ህምበኽሉ ጋር crime ግን ወሪ ገበን ግን ኒን ነበሮ ሾት ካዋኽ ምናደነ ሲኒ ለኻኽ ማለት ግን ይግጀ ሰነ ሰኾራን ሲሐ ወይሳ ከው ኤሪትሪን እንተናኹላ ካን ኤሪትሪን ደሪው ከለለ ወርግኖኽ ሱዳኒን ከለለ ኮደ ኢትዮጵያን ወርግኖኽ 60 percent ና ኤሪትሪን ግን research ያኹት ማለት ግን ናነን እንሰልፍ እነ ዊልተር ያኹን ያኹን ተረን ተረን እን countries of origin ይስተወርኩ በለልድር ተሪዮ ኤሪትሪ ሌተር ሰተሪዮ ወርግኹን ከው ጨወይ ሰው ማለት ግን research ክራሕ በረርገው ኮደይነ በለ ቋልኑ ሎም ርግኖኹን UNHCR ልን ሪፖርት ሳኸኝነ ላውዲንን ግደለን ግን ናህርን ክድመት ደውል ኩራካ ኹን interview ልምብረክ ዲመ ዋስረ ኩሎም ከውሲ ገሪው stories ግን ትኒል ዋስራክ ማለት ግን እንሴከን ኢልዋኑስ ማለት ግን ናነን ኤሪትሪ ልተር ስረ ጨዋይ ስነምበጎ፣ ኤሪትሪ ልዶብ ስደክሩን ጨዋይ ስነምብረክ፣ መዓሳክር ላጅኢን ወልት ሸገራብ ደውል ጨዋይ ስነምበጎ፣ ኢትዮጵያ ልት ጨዋይ ስነምበጎ፣ ደርብ ልድ ወር እስራኤል ፈልተይር ወር ገለ ሕዱድ ምስሩክ ደውል ጨዋይ ስነምበጎ፣ ካን ሽቢልት ናው አርናክ ልድከ ጨዋይ ነክ እነ ሲናይ ስተኸ ካን ሊ አበተነ እኮ ማለት ኒልከ መዓሳክር torture camps ያነክሎም ኒል ጨፍጨፍ ስረውሎም መዓሳክር እምበክ ጅወ ኒል ከው ብወነነነውን ከውን ጨወየ ወነነነው አካናት ማለት ነው። ኒልከ ከጨፍጨፍ አነኩ ከዘላ ተኽር ከፈለ ይስትረ ከንኩረን ሲሕ ሰኹረን ሲሕ ከፈለ ይስተነኩ ማለት ግን ዶላር ኤሪትሪን ለአዳም ሺበ ማለት ነው። ናት ከፈለ ግረን ክራኽር እምበክ ኒል ከትከት ነው ውሪ ካት ጉምት ማለት ግን ኮዶ ከፈለ ውር ከፈለ ናሲክ ጨፍጨፍ ሱኖ ግን ናውቲ ያናኽ ማለት ግን ገሪ ምጨት ገሪ ብርድ ገሪ ነቃሰት ገሪ አድጎም ድግን ኒል ጓፍያኽ ማለት ግን ናነን እን actors ኒል እምበው ወር ኒል ከደምርገው እንዶባት እንተርደን security service እንዶብ ተከውና ሹሽና እንተ ትሻኖኽ ኒል እንዶባት ኤሪትሪ ክልተር ስረ ምስሩኽ ኣኽራስክ ሱዳን ጅዋ ክናኽርክ ወለ UNHCR humanitarian organizations ናውና ላውነ ሲድነ ጀረበን ላኪን ናም ዝትክሚነ clear ግን እን research ቋሊሳ ኾት ማለት ናነን እን ምስር እንትረሰና እንሴከ ምስር ኒሹሺ ገራጅ ቆም ለገነር ካኹን ሙርሲ ስታሖ ፕሬዚዳንት ርኹን እንሴከ ኒት ገምድዱ ነገር ዛሕመድ ዋኸድር ኮኹን እንሴከ ናይ ሰልፍ እንተርኒል ምናደለ ያስሕሽ ከለ ያደው ከሴ ኮደውሉ ማለት ክናንን እንሲነደው ነኽር ኮደ ወቅት እኒ ጃብጃቢ ትልም ኮደ ሑስኒ ሙባረክ ትናው ገምድነር ክናኽ ማለት ክናንን እንሲነደው ገሪኹን ሕኩመት control ሱል ክለነ rogue power ሲስተወረ ዓመጨው ዓመጨንቲ ሕኩመት ለኸ ከደመው ተከው ናው ኸሪ ለኽረር ክዶም ከደመው ነይ ናኽር ክኒ ትክመለኮ ልርገውን አካናስ ማለት ግን security services ናው ናን እንሲነ ካርዱን ስት ሽቡራይ tunnel እምበክ ወደ ጎ ኒት ጠብራኽ ማለት ግን ኒት ግን ናው ደኩሰና ከነ ኸለ የኛ ጋፍድክ ምስሩ security services ማነ ኩላ ዋኺነ ደኮና ኾን ባሕሪ ደኩታ አክረን ግናራይ ድርናሕ ኩን ሽቡውን Suez Canal ስታኹት ኒ ገብገበት ደኩታ አክረን ሲነ ክራሲክ ኒ ደዋኺነ ደኮና ኾን ናው ቋል ግን ኢሎም ደኩታ ገረ ሰላኒ ቋላነ ኩከና ናው ግን ደኩሰውካ ና ርንግድ ግን እንት ደኩታ ገረ ሰላ ናው ርግ ኒ ዳኸ ገረ ሳ ሓጃ ድለ ማለት ነው። ናነን ብስኩክ ደው ገለ ደው ክድኒ ኩሉ ወንተረን ዶክተራት ከደመው ናድዋን ኢነት ግን research ሉ ቃሊሳኽ ማለት ክናን ምስልን ወርን ካይሮ ትል ወረ ከተሚላኽ ለበቸኸው ክነን ናዋክርጋኽ mobile tent system በቆን research ልንትኖ ቋነን ሎ mobile tent ማለት ቴንደት ጋዕድ ካፍ ላካን ላቄርስኸ ላካን ንካክ ነምበር ቄርስኸ ላካን ልጋዕደነ ኩል እንቴንደ ስንሳህሪል ማለት ግን እንቴንዳት ናልግናን እንኩሊታት ደውስና ወደናክ ማለት ግን ነስትነዋነ ዶልክ ናሰንየው ሪሰርች ዋነ የተሐበርሰክ ማለት ግን ትክስ ዓመ ሸክር ደፈራ ወዳ ማና ውረሰናኹን ተገረሰለ እንኩሊት ሰው ካይመ ነበረናኹን ኮናኹን መከክሪ ከጉን ናፈላኸርስ ግድደው ማለት ግን ናነን ሞባይል ተንት ይስተኽ በስ ቴንደት ጋዕዳኹን ኣብ ጀረብና ኩልክ መካይን ተዲነ ጋዕዲነ ኢኩፕመንት ና ጀረብ ደው መሳርሕታት ደው ሻኽ እርገት ግን ሪሰርች ንዋሊሳኽ ማለት ነው። ኒል ዘስቶ ወት ፈራኹን ያኹን ትረገረሰ ቃር ኒልትን ኩሊት ደወሪው ደወትነው ሪሰርች ቋሊሳኽ ከተብሴ ግን በው ሓጃት ግድግና ነንጋባ እስራኤል ደው ይድዮ ፍልስጤም ደው ቃዛ ደው ድዮ ቱርኪ እንተረ ቱርኪ ትትኸነት ኤሮፓ እንተር ሰነት ግና ውን ሪሰርች ናውድዋኽ ማለት ኮዶ ላክሪ ራኸ ኮኔክሽን ኮዶ እንሰላድ ገሪው ኔል ከፈል ስርገው ስዊስ ናሽናል ባንክ ስዊዘርላንድ ኢትል ናሽናል ባንክ ኢትል ክም ከፈል ሰው ሰላድ ገሪው እርገት ክሊር ለዋሊ ሰው ሪሰርች በክነ ሰበትት ማለት ነጋር ኔል ነሴ ኔል ካድደው ወልተሊኽ ድውሪ ከዋከው ሚልዮን ሰላድ ግን ኔል ፈው ከውስዶ እንድቶ በልንግ ክረምበው ክርነዋን ከፈል ስርገው ማለት በልንግ ነቀሰና አካል ጎደለን ተውኩን ማለት በልንግ ከፈልነ ኮዶ ሕኩመ ሸኸ ስጅን ልቱሶ ለኤሪትሪያ ጠረሰው ወሪ ኢትዮጵያ ጠረሰው ኩነን ማለት ና ኔስክ ሚልዮናት አከው ሰላዲ ና በጀኸው የምክን አፍሪቃ ደው ኤሮፓ ደው ልንከው እርስት ገደር ፍፍት ብላክ ማርኬት ልክስትር ዳሕር ገው አኽረ ገረሰ ኩን ሰላዲ። ላኪን ኮደ ሪሰርች ሐበረው ክሊርሊ ነስዊስ ናሽናል ባንክ ደው ይስተውል ሰላዲ ክም ከፈል ስርገት ኤቪደንስ ወር መርትዖታት ናት ቋሊሰው ክር ዋኔት ሪሰርች ኮደ ኔስየት ክር ደለይ ድነ ገረስነ ኩነን አንድ ወቅት ማለት ናን ወንቀረላ ኩን ተራ ኔነቅ አኩንስክ ኔስካ ጆምር ዋኑንስክ ናውኸ ኮደን ይሰበትት ገረ ሐብረ ዋኑንስክ ውረ ይኹን ላኹ አኽረ ገረስላ ወርኒ ሰበትት ላ ርእሲት ነገረስ ግን አኹሪ ይኹን ያኹን ትረ ገረሰብ እንግን እንዲማን ነኔስ ወንተ ተሬክ ናልከና ሰበትት ከተቢሳ ኩለ ንግን ኔስ ወንተ ተሬክ ማስተርስ ዲሰርቴሽን ስሳና ሰበትት ከተብርጋ ወላ PhD ኩለ ገሪብ ና ሰበትት አንከተባኽ ማለት ግን ላጂ እስታ ኸዳም ናይ ክም ኒኹ ናይ ኒኹ ህይስቶ ናይ ክም ነብነ ካይ ኣኽለይነን ናድጎም ትክሰ ጉይሰው ከን ናይ ክሚቶ ናይ ብናኽርም ማለት ኒሰነ ኣሓድ ለገምሮ ሰና ወለ ናይ ወረ መሰል ክሚተ መሰል ክም ኒኹ ኣሓድ ኩዳክ ትይስቶ ከደንቢ ኣዳምር ኣንቀይ ላኽረ ኣዳም መሎኮ ከን ጀረብ ኣኽስቅ ሳሆ ከደንቢ እነ ኣዳም ኩድ መለከ እምባኽድን ኢልጌ ሰይዱ ኣዳም ርሰና በቕ ኣለገው ከና ጀረብ ራሰና ከትከድኖ ካኽር ሓውሲ ድኖ ካኽር ጎማት ሸኪሬ ክንበውስ ኩዳክ የውል ብቕሲጥኖ ካኽር ናብ ጀረብና ኣካል ኮኽሰ ቀራጭ ጅኖኽር ናብ ጀረብና ሓጀድክ ዓመዕ ጅኖኽር ኔንቅ ኣኩንስክ ኔስክ እሲሮ ገረሰው ከው መጅርሚን ናሰንን ናልገምሮ ደንቢ ኣዳም ናርኮ ድሙስተኩ እለ ኣዳም ራኽለና ጃብል ማለት ክስትረው ሓጀት ሰና ነግናረ ሓጀት ክስታኹ ሰና ስቆጥ ወት ክስትሩ ከትከስሩ ክር ግን እነቢር ማለት ግና ነርስሪን ገሪው ንሰነደኩ ንርግኑኽ ማለት ግና ኔንቅ ኣኩ ገሪው ሪፖርት ስርጎ ኩነት ኤሮፓ ልደኩርገው UNHCR ናላውድ ሪፖርት ስኑር ግና IOM ይስተኽደው ሪፖርት ስርገው CNN ደው ይስተውና ኣሜሪካን ባኾ ናሰን ብሮድካስቲንግ ሲስተምስ ናው እንተርሳክ ነን ሓብረነ ማለት ገር ፊልምታት ርንበክ ወለና ኒደምኸር ውሪኹ ኢንቨስቲጌሽን እሰኸ ውሪኹ መጽናዕቲ ስቴል ነኒል ናንቲ ጥርገው ሎም ከው ሸኸስቲ ድነገረስኒ ያኽዋን ቀረ ዲማን ላኽዋን ቀራኽ ግኒን ማለት ዲማን ሰበብት ግን International Survivors of Trafficking Council ይስተኽላኹም በክነት ንኤሮጴል አንኩረን ድላነት ሃገራስ ኣድቫይስ ሰኽወርና ኮድሚ ሰኽ ማሕበር ማለት ግን ናኒል መንበር እርጉኹና ሴኾ መረወይ ሳከውነናን ኣርባ ላኽኖ ደኳኹላ ክላስክ ማለት ግን ሴኾ መረወይ ሳከው ኩነን ክሰረዋን ቀራኽ ሓጀት ዋነን ይንግ ማለት ኢግኖር ሰና ዋስድኖ ከጀረበን ውረድና ኢምፕሊኬት ሰኩሎም ውረድና ና ኣድጎምርን በኩሎም ማለት ናና ከውሰር ዋናውን ኩንሆን ሊብያ ደውሲ ረካናት ደውሉ ማለት ግን ናኔስ ናትወን ቀሪሳ ሓጀት ኣኽነዲን ዋሰኒከ ማለት ግን ሓለል ስረ ኩኑን ክሰረና ሰበት ጋበ ግን በላና ያኸ በዩሮፒያን ዩኒየን ኳ ክንገላ ክን ገለ ዓደም ሴግን ተረዋ ክነ ንሰናን ኣድቫይስ ሲቶ ይስቴክ ኮድኒስቶ ይስቴክ መንበርሺፕ ተው ገሌ ደው ኣንፈረው ላኽን ማለት ግን ናና ኣኸሪል ሓለል ሶ ሰነ ላረ ሰጋው ቃላ ሰና ኸን እና ዱምስ ከተብነ ካያ ናሰበብት ከተብነ ዲ ዶኩመንትስ ነዲ ኣዋይን ቀየር ሳካ ደፋ ይረ ገሽሽ ሸኽቶሎም እመና ኸውስናትክ ዶኩመንትስ ረደለም ደነዲ ትልካያ ተንስ የመታን እናሰን ልቱነ ስግባሮ ሪዛይን ሰን ክድመት ልግባሮ ሎም ፈንትኩን ማለት ግና ነት ዩኒቨርሲቲ ትልካያ ኣኽሮ ኔስ ናት ኣኸን ናት ተከው ናት ደንባ ኣኸን ናት ጃብ ሓሰለው ስከተብና ኣኸን ኮደሪ ነዋይን ላጂ ኢስተኹል ጎፊ ዋጅቡም ስከተብኒ ለኸን ኣኸን ናልካያ ሰገረኩም ማለት። ጃርትክ ሲንኩት እግርም ስረ ጊንዲ ስረኹና ማለት ግነን ሂትል እስከ ንርትል ዋንትኑን ሲኮዶ እን ኮኔክሽንት ጋብን ግጅንኹን ማለት ግን ማለት ገሪዩ አካናት ሒልሻው ፓወርፉል ፒፕል ዲ ኮኔክሽን ክም ወሪ ኢንስቲቱሽንስ ዲ ክም ዋንቴት ሎም ወሪ ክም ርገት ሎም ጂንስ ርግጅሮ እን ሪ ኮኔክሽን የምክን እን ስለያ የምክን እን ሱዳን ለአኽን ኤሪትሪ ልት ብርፍ የውኹር አኽን ዋንቲ ረገረሰክና አንትኩት ይተ ገረስረው ወሪ ይተ ጀረበግረ ዋንታን ይግሎም መላኪን እና ራሻይዳ እንዶብ ኤሪትሪ ኹዲ ሱዳን ኹዲ ትንህምበውዲ አውሰነት ግናው ኢምፕሊኬት አካናው አውን መኻ ብዛት ራሻይዳ ሕዱድ ኤሪትሪ ኹዲ ሱዳን ኹዲ ትንህምበው ሜሪ ኤሪትሪ ኹርን ስለያ ሜሪ የግነን ድኮ እን መሓውራት እን ስለይ ኩሊ ህምበው ናትና ርግና እሲድ ነገረ ሰው ማእኸትና ተቃኹነካ። ዲያ መሰለን ነንቱ ዋንቀር ደሪ ዋንቀረ በጀኻኽ ስግን ሪሰርች ይትመለስ ትሬክ ምደርግና በሐስ ናንየገጀኹ በጀኸውል ከመለስ ትሬክ ምደርግና ወላ እን ኤክስፒሪየንስ ይኹዲ ወሪ ይረአይትካ ያሕግን ሪሰርች ውረ ያኹን ክሊር እስነ ትካሕኩን ኒትኻ ወራ ኣንያኽ ወረ ሪኽ ያኻ ሕግ ዶኩመንት ጣኻን ባኽ ሪሰርች ሰበትትካ ያግነን ጋብ የገረሰኽ ማለት ግን ናኒ ናንቲ ረሰነ ራሻይደ ይስተው ዩኒክ ኣኸውከው ግን መረ ውረድ ግን ናው ዩኒክ እሳ ኩሎም ገር ጅንስያት ሻኽኖኽ ኤሪትሪ ናከነን ኤሪትሪ ኹር ሻኽኖኽ ሱዳን ኹር ሻኽኖኽ ወላ ስዑዲ ኹር ክሚድ ነገር ኣሰነክ ምስር ሻኻውር ቢስተኒ ናልት ሶማል ሻኻውር ቢስተኒ እን ርጅን ሌ ናም ራሰነ ተንቀሳቀስ ድኖ መካይን ሻኽኖኽ ዓቀምር ሻኽኖኽ እንውራቅ ና ተንቀሳቀስ ድሮ ሎም ገረ ሰው ስኽር ኒትክ ሻኽኖኽ ማለት ና ክድመት ንግን ና መዔሸት ኔልት ግን ወሪ ከውክድነ ግን ወሪ ፔትሮል ክድነ ግን ነዳዴረ ዘይት ክድነ ግን ሱዳን ተሰነይ ደው ናዕስሬክ ወሪ ሪረ ሓጃት ክስተው ሰቀጥ ልሰገርነ ግን ማለት ከለለው ናው ግን ናግሚል ተከው ወሪ ገለማል መቃቅረው ናኹርና መቃቅረና ካቨር ኣኽረሎ መታን እርክደ ምሲድነ መታን ግን ናይንክ ናው ኣካኽ ማለት ግን ናነን ራሻይደ ይስተው ተሰነይ ትልተርሲኔክ ናው ከውጨወዮን ወርቅና ኹን ሪሰርች ቋሊሳኹት ማለት ዶብል ገይረ ሰነኮ ኤሪትሪ ናከነን ኩሻ ኸምበ ወሪው ራሻይደት ካሰነኮ ከናውኻ እሪው ናው እርነው በደዊን ይስተው ሲነደው ገሌ ደው ትንበውት ክዳነኮ ከምሰሎ ኣስዋን ደው ገለ ገይረ ሰና እና ኣስዋን ትልት ኣድኖኻን ሱቅ ናበክት ካይሮ ደው ተክስኖከ መካይንት ሲነ ገ ሰነኮ ከን ኢልኻ ደን ጨፍጨፍ ኣናው ከን ኢል ዲው ናውር በደዊን ግን ማለት ናነን ራሻይደ ይስተው ሕኩማቱ ኣኸን ሰኪሪቲ ሰርቪስ ዶብ ልምበውዲ ናድርክብ እንግገው ኣከነ ኒድ ተክስድኖ ከገረሰኒ ኒድ ናሹሹ ደጉድነ ገረስ ግኒት እንጨገምሲ ወሪ ንህረብ በረሾት ከዋኽሲ እንጠረው ሰኪሪቲ ሰርቪስ ኒድ ኮንትሮል ሲረ ጀረበው ቼክ ሲረ ገረሰው ጀረበው እርግነው ኣከነን ውልቅድኖ ኸር ገረስ ግኒት ነ ሪሰርች ክልክሊል እኒ ሰነ ግን ያኽ ማለት ግን ገሪዩም በክሲ ናይ ሰበትት ከተብሰው ኤሪትሪ ሕኩመት ስኽር ኢምፕሊኬት ሰው ወረ ኤሪትሪ ሕኩመት ስኽር እናንርጉ ክልየው ምስሩ ሕኩመት ስኽር እናንርጉ ክልየው ሱዳን ሕኩመት ስኽር እናንርጉ ክልየው ማለት ግን ናነን ሕኩመት እናንርጉ ክልየውን ስክ ገሪ ክፋል ኒው ግን ሕኩመት ወላ ኣከ ግን ጨናፍር ሕኩመቱ የምክን ዶብ ልተከወው ዓሳክርን ሰኪሪቲ ሰርቪስ ኣኽዱ ነገረ ሰነው እንሓለወ ዶብ ይስተው ወርኸ ኮደሪው ላው ኮረኔላት ላው ኣኽዱ ነገረ ሰነው ናሰን ናንቲ ትዋኔት ሎም ናንቲ ትሰነት ሎም ዋድሕ ድወኩን ሪሰርች ማለት ግን ኔና በጅኻው ሪሰርች እስታ ወሪ ጅወ ኤሪትሪያ ፈርዶ ወሪ ሱዳን እንትሮ ወሪ ምስር ፈርዶ ኣኽላና ውስር ጋኽነ ሪሰርች ነ ውረድ ምስር UN ሪፖርተር ሲነን ኢል ፈርኒቸር ሲድነ ኢንቨስቲጌት ሲድነ ይነሰነ መንዕት ኢሎም ቱነ ገብት ኢሎም ማለት ግን UN ሲ እሪረ ኤሪትሪያ ኸማነ ክር ፈርድ ነገረሰን ኔስ ተከዊዱ ፈርድ ተገረሰላ ሱዳን ለኸ ኔስ ተከዊዱ ነገረሰን ማለት ናን ኔም በጅኸው ነናው እርናው ሐብሬ እን ኤሪትሪን ኒልት ሰርቫይቭ ሴ ወርድ አነው ዲ እሲነው ኢንተርቪው ደው ናዲ እሲነው ቆል ወንቀራታት እርነው ሐብሬ ስግናው ነወየው ፋይንዲንግስ ወር ኮንክሉዥንስ የነኩንሎም ነወየው ድማናታት አልገይድናው ናው ገረስናኽ ማለት ግን ናንን እናንተ ትዋናይቱ ክሊል ቋሊሳክ እውን ግን ናርልጋ ኩሉ ኣን ሕኩመት ኒ ታመመት መናንርጉ ኩሉ መጨናፍር ከለለውን ዶብ ተከውርገው መዓስከሩኽ ላ ብርጌድ መለላመ ላው ትራኽመኒ ውረርጉ ኩሉ ክሊር ኣኻ ሓብረ ንጃብ እርተ ገረስ ተለ ዲተይል ጣኻ ኒዳ ኮደላው እን ሕኩማት ኔና ኾርቅ ኤሪትሪ ተርሰ ሱዳን እንተረ ወላ ኢትዮጵያ ኣኽን ወላ ምስር ወላ እስራኤል ደውላ ኣኽራስክ ኤሮፓ ይብላ ኣኽራስክ ኔስ ኢምፕሊኬት ሰው ሓጃት እንሰላዲ ከፈል ነሰውርገው ማለት ውሪ ከሚልዮናት ኣከው ሰላዲ ኣስመረ ከፈል ስርጉኹን ከረናኽን ላኾ ኤሪትሪና ከረንን ባኽ ሻክስተን ወረ አስመረ ኤሪትሪና፣ ሻክስተን ሰላድኩስ አስመረ ነወረ ካን ልገምዲስትረክ፣ ስዑዲል ነወረ ካን ልገምዲስትረክ፣ ቀጠል ነወረ ካን ኢትዮጵያል ናው ጀረብናኽ ልገምዲያነኮ ሰላዲት ኤሮጴል ክርኮተና እኝግጃ ሰነ ማለት ግን ከፈልተ ገረስረክ ማለት ኔን አዋኸ ሙቭ ስርኩኽን፣ አዋኸ ተንቀሳቀስ ስርኩኽን ሰላድ ኔን ሕኩማት እርገ ደርብድ ማለት። ውረ ሰላድ ሚልዮናት ግን ገሪዩ ግን ሰላድ ትምዮ ሰላድ 1000 ወሪ 2000 ወሪ ገለ ካን አኽለይን ጋብናኽ ማለት ለአዳምክ 3000 ከፈሊ እስተሰነ ወረን 2000 ከፈሊ እስተሰነ ግርከ ወል ጠርዔክኒ ኔስት እንተርቶሎ እንገረስ ራኽ ደም ገላ ካን ከፈል ስርኩኽ ማለት። ና ኔን ናንተ ተደርገትሎም ዋድሕ ግን እን ሪሰርች ቋናን ሎ ማለት ናረን እን ሕኩመት ኤሪትሪ ኳኽን፣ ምስር ኳኽን፣ ሱዳን ኳኽን፣ እን ኤሮፓ እምበዋኽን ኔስተ ከውል ናንተ ግና ይስርገውሎም ኖ ይንን ላር ናን ሸኸን ግናውያና ሪሰርች ሰበት ወርዋን ከርቶሎም ወር ንሰነት ውረት ሰበት ድዊት ውረ ድዊት ነገለ ይቶሎም ጀረብረ ማለት ግን ላኪን እን ስቶሪስ እን ድግም እን ልትፌ እን ልትደአነው ድወነው ከዲ እን ሰላዲደ ካንሺበ ኮንትሪቢዩት ሲነ ከፈልርገው ድወነው ከዲ ላኪን እናንተ ድዋኔትሎም እሙር ዋድሕ ግኒን ማለት ነው። ኒዳቅ እነ ናይ ሰናምረ ይገፍት ከተቡን ስክ PhD ክሱ ሲያ ፈረሰነ ፊልድ ወርክ ሲያ ወር ክድመት ኔስ ተግበት ገለ ሐብረ ደን ስኪ ምስል ፈረሰነ UNHCR ሲና ሽሺ IOM ርድኩኖ IOM እና International Organization for Migration ይስተው ኮደ UNHCR ኔል ኔን ሐብረ ሻኽኖ ዋኸ ሐሰሉርኩኽኔን ናትክ ዲቴይል ጣኸው ና ኣርካይቭስ ናውሌ ዶኩመንት ጣኸው ወርኒል ከተብሰንበው በክሎም ማለት ግን ናኔስ ውትኖ ለገረስ ደነን ወርኔር ሐብረሪ ገረሰ ዶል ኩሉ ውረት ናሰበት ሪሰርች ሰኩን የሰነ ለማን ጉሽኖ ማለት ቋሊስ ነው ከጀረባን ኔናና ሐብረ ኒል እምበው በጃኸው ስክና ኒል ከደሙን ስክና ይንን ኩልኩል ንርግነው አኸን እንከው ይነሰነየው ይድ ከደሙ ርገው አኸን ይንን ይነላው በጃኸው ኪን ደለም ድንርግነው ግና ኔን ሐብረ ዋኔት ቋላ ኸራኽነዲ እና ሐብረ ነወየው ነወየው ሱትን እትመለ ውረድናን PhD ሰኩን ክኹን ሰበት ኸከተቢያ ጀረባኹን ክኹን ነኒ ርገው አጅጎም ስትሚኖ አበድኖሎም እንተ ኣርካይቭስ እንተውሉ መንደርቱ ራኽላነ ውለት ከው ናን ኣኽራስ ለኻ እንተንበው ከው ናውድ ዶሎም ንካ ኣኽራስ ክርኑኽ መናርሕ ድመረክ መርእስ ትገው ደብቲግ ከደንከራይል እምበው በልን ደብቴክ ኔል ቱሚያ ካንሺበ ሲኔል ደሐየክ ሻንፈፍ ሽዳ ካንሺበ ፈርዳኽሉ ቀረር ስርጎኽ ግን ደዐረ ቋል ዳኽሉክ ኔገበን ተርደን ሽደ ሻፍ ድያኩክ ከኔል ኔል ኣዳም ደፈን ሰዋኔት ግን ንቋሊሰኽ ኒ ማለት ግን ናን ኔስከ ኣጅጎም ዋኑስክ ኔስ ፈተሽያ ወርነከው ና ታሪክ ና ድግምር ዋስ ትግድ ደንበው ዝጀረብ ኔላኸን ኢንቨስቲጌሽን ሪኽ ብስትረ ኔ ሰበት ጣኸን ጸርዕኖ ዶኩመንት ኔል እንትን ሸኽድነው ስነ ኸላይረን ጉሸነኮ ማለት ግን ወኒካ እን ሕኩማት ገሪው ሸኽኖ ደወረን ሸኽስ ትግሪን ሸው ትግሪን ጎይትረ ኩሽሺ UN ደዋ UN ደውና ሽሹ ወኒካ ማለት ግን መረ ሲሪየስ ግን ነወየውት ውሪኹ ደኒረን ሎ መልሱ አንተረላከ ማለት ጉሸነኮ ካያ ማለት ግን ላኸን ወረቀት ለተረ ዶ ኢላውት ዩኒቨርሲቲ ክልት ክሊል ናይስ ሪሰርች ሲ እንተ መኽር ናይስ ጀረባኩን ይውሎም ጉሸው ኣኽነ ደማይ ኣዳም ናይ ሰበት ድወን ቆሮ ደገረ ሰላም ማለት ግን መረ ተቃሕጉን ናንን ናንተ ቻኽኖኽ ማያ ኽዋን ቀረተል ነገን ናየገጀ ሰና ናንተ ትዋኔት ልጉን ሪሰርች ዋኔው ቋሊሰው ትክሰ ፈተሽ ተላኪን አውነ ግን ኢልና ልርጋ ሁሉ አውነ ይውረየነን ሮል ወረኸ ውረየነ ክድመት ከደምርጉኹና ናወይ ኣኽጋሊ ትክሰ ገሪኽ ጨረይጋ ሓጀት ግን ማለት ግን። ግርም ዶክተር ህያብ፣ እና ጋርኒን መረ ሼራኹ ግን መረ ገሪብ ጋብሲ ሲሮ ገረሳኹ ግን ደም ብኽር ተመምጋኽ ክድመት ግን ላኑ እነ ኔስ አርአውዲ እነ ዝባት ሻኬ ክንበውዲ ውድኖሎም ጠላቅድኖሎም ና ገረስ ነብነድር ንደምቢሲ ገሪዩ ክድመዲ ገሪዩ ወቅት ራኽዲ ጀረበውኩም ኣከትኒ ንሙር ግን የምክን ደፈ የቋል እስትረ እንሻላ ንኪሲ ነት ድንግነን የምክን ግናይ ራይ ገለ ኮዲ ነጋርኒ ልያኽ አንተ ገንካ ንኪሲ ነት ድንግና ደንበር ወቅት ጠረር ስኒናሲክ። አሚተሌ ንድራኩገ ብልስ ኢረሪ ወሬሕ ፍዲ ሰሪ ለከምትጊ እንኩሪል ባረፈርቁል መለሲ ግሩዚ ጓኪል ተዋር ስጋ ወኪል አረመነርትኒል። ዳሚተሌ ንድራኩገ ብልስ ኢረሪ ወሬሕ ፍዲ ሰሪ ለከምትጊ እንኩሪል ባረፈርቁል መለሲ ግሩዚ ጓኪል ተዋር ስጋ ወኪል አረመነርትኒል። ወክድ በጣም እበርሲ ክናዲሲ ጨነታ መንደር ትግሪ ኩብሪል ኩገሽ ከለንጋታ ክናቲቲ በልኒ ናትግለገሽ ጋርታ ጉሃርስኒ ትዝሩ መንደር ትነስ ከነጋ። አቋፍኒ እንደ ወክት ራመት እንጋው ግናይ ላላሪዚ ዋለየ ኩቡና ባይ አታየማኒ መስከብል አዳረንጋ ሕያይት ኣብ ሕርድ ዘቦቲትል ዮሐይና ገናይ። ወላላ ስኻ ሰፊው ሸሸባ፣ ወላላ ትንፋስ ሰፊው ሰማይ። ወላላ ስኻ ሰፊው ሸሸባ፣ ወላላ ትንፋስ ሰፊው ሰማይ። አሳብ ስኹን ራይህስቶ መንደር ትጊ ይብሪ አቅል ዘይ ከብቴ ውርታ ቢተሉ ይግሪ ግርም እምባ ግግለኒ ራቶ ፈርደይ ገመሪል ይዊል እምባ ኻትጊ ይኩና ከበሪል። ወላላኒ ብርኢል ዘወያ ከደሊ አርተበቱናበያ። ወላላ ማልቂ ኒሻን ሐራይር፣ ማስኹን ይቱ ከደን ከራይር። ወላላ ማልቂ ኒሻን ሐራይር፣ ማስኹን ይቱ ከደን ከራይር። ዮኽ ጋድም ጋብ ስዊሩ። ይነ ጋብት መደር ንኹን፣ ይነ ሕልባ ቁርድቲ፣ ጢላይ ዋዲ ባሸር ንኹን። እብንትዋን ሰማጒስቱ፣ ይነ ካሊት ሓጋል ንኹን፣ ይነ ከድልት ፈጫይ ንኹን። መገድም ሕሹማን ይነ ሸኑረንቲ ይነ ንኪል ስታት ነትሞሞ ህምበብ። ኦናር ደንበሪል አርስታት ደረስኒናስክ እጅ ሐቀፋ።